เฮงลาวะจันนารุอะกุ KNU ตัมมหา6เทมาบ่เนาะเชปวยดิยาสักกะซะดิบะโลမျိုးชုံจีชုံနေလဲဆိုတဲ့အရာတွေကိုဒါကျွန်တော်တို့အခုလက်လက်ဆက်ဆက်ဗီဒီယိုလေးပြပေးမယ်เนาะအားလုံးကဲကြည့်ရအောင်เนาะကျွန်တော်တို့တော့တော့ဟုတ်ကောပါရပါတယ်ပြောတာနိုင်ပါတော့ပြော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 K N U တက်မှာ6ဖြစ်ပါတယ်ခင်ဗျာ။ဟောအခုလုံးလုံးအထုံးအရသွားရင်းနေကြွ။အိုးကြီကတ်တွေလည်းရတယ်ဟိ။မတို့ကြီကတ်တွေလည်းရပြီဟိ။လိုရပါနော်။ဟောတီးရပါလိမ့်မယ်။ကြီကတ်တွေလည်းရပြီဟိ။တီးပါတီးပါတီးရ။ဟောပဲပြည့်ရသိကြခိုင်း။ဟိုလေ။ဆန္ဒရပါဘူး။ဘယ်လိုချင်တာ။ဒါဘယ်တက်လဲကွ။အဲ့ဒါဘယ်တက်လဲကွ။အဲ့ဒါဘယ်တက်လဲကွ။ดูตะยินมูล่ะบาโซล่ะญาโซล่ะใส่โบดน่ะโอ้งารุเล็บปิบงนี่เลยย่าเลยก๋วยตะจันกาละอลูลาลุดาเจตุ๊บแก๋วยสักกะสะมาเสมีเนี่ยเดเลกัวเนี่ยเนาะจะดูที่มาละอยู่เนี่ยเวลาเนี่ยอยู่จ้ะอยู่จ้ะเฮ้อยู่จ้ะอยู่จ้ะนี่แหละงารุอลูลาลุดาสักกะสะตะจันอจูอลูลาลุดาสักกะสะโหลตะเสตะลอนะอือเออตะโควินีBalo, balo. Lili pun yang mula. Dori, salo. Bukan aku mula. Nee, jadi nak. Balo, balo. Bukan mula. Malah nak dia ada lah. Nee.โอ้ยไปนอนเลยอาจารย์แม่สิกองสิอลูลาลุดาดิเออเนี่ยอาจารย์แม่สิกองสิอลูลาลุดาว่าล่ะโอ้กูว่ามาโอ้กูว่าว่ามีบ่ได้ยาละมีบ่ได้บ่เข้าได้เนี่ยคือดอกกูว่าปลาละนายนี่ล่ะบักบ่าวจ้ะตักกะดิอะเรดุละรอจ้ะบักบ่าวจะปุ๋ยกูว่าดินี่บ่ายบักปุ๋ยอะเรดุละรอนายนี่ล่ะกูว่าเออกูว่าดุมีบ่าวอ่าเสตาลอคีบลอร์บลอนาบักบ่าวบลอนเนี่ยก็ได้บัวซาโลทาเสียแล้วเนาะอันนี้คิดไปคิดไม่อ่ะโหคิดได้เอาไว้เป็นว่ะกูว่ะเนี่ยนี่ได้เลยเนาะเลยได้ว่ามีบัตรแล้วเนาะเนาะนี่ก็มันติดเจ๊เลยไปชาเลยเออคิดกันติดตัวจิ๋มอ่ะก็อันนี้แหละเนาะแต่มาจี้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 นี่แหละอันนี้อ่ะโอ้มาดิมาดิเนี่ยแล้วมาบ่ได้เป็นเนาะมาดิโอ้งาญาละเมียวดีนะเฮ็ดได้ปะตะละบ่ฮะฮะดาราปะตะละเบก็ไม่ปุ๊ดเต็มแล้วแหละกว่าเบก็เนี่ยไม่ปุ๊ดเต็มแล้วแหละกว่าอะละละไปได้มีมีปุ๊ดนะไม่ปุ๊ดเลยนะปากอ่ะนี่เบก็ยังไม่ได้คลัวแล้วนะปากอ่ะเวเจยไลไลไลมึงก็ปะตะปุ๊ดมาวินีเนี่ยยังไม่ทันนะดิบ่ถ้าเบ็ดตะละกว่าถ้าเบ็ดตะละกว่าကျွန်တော်ကတော့ခိုင်အဝေးအချမ်းမဆက်ကောင်းစ်ဘက်တက်လေကွာကိုကောင်းနေကိုကောင်းနေစတားချင်းဝတ်တွေပါတယ်ပါတယ်စအုပ်တွေပါရတာအကုန်ရတာဒီမှာပဲတက်ခါနေတော့အဲ့ဒါကတော့ချီဘလဘလလေးတွေတည်းစေတာလားစီစံနေအများကြီးရတယ်ပြောတာနိုင်တော့ဟုတ်ပါတယ်စီစံနေအများကြီးတက်လာပြခါတပည့်တွေသိပါနေကြတယ်ကေအန်ယူတမ6ဖြစ်ပါတယ်ခင်ဗျာကေအန်ယူတမ6ကိုလာတူတဲ့အချမ်းမစစ်ကောင်စီအဖွဲ့တွေကြီးကြီးပါပဲခင်ဗျာကကြပီလီပါကိုတည်းမြစ်ချီပဲလေခင်ဗျာကဖူလာတယ်နော်ကကြပီလီနာဘာလာကိုတည်းလာရင်ကကြပီလီနော်အခုလုံးလုံးအခုအရာသွားရင်းနေယူတော့ဆွဲဘူးဆုံးတော့ဘယ်လိုလဲလောကနော်ဘာဒီအားကလည်းဘုကတကြီးကူးယူလာအပြီးပါပြီးပါသေးကျိုးတာဒီတော့ပဲပြည့်ရသေးကြည်ကဲ့ဟုတ်တယ်ဆနေလာကြည့်ကြည့်နော်ဆနေလာပြုံးဟဲ့နေနေအဲ့ဒါတိုက်ရင်မူလားဒူးရင်မူလားဒူးရင်မူဒူးရင်မူဒူးရင်မူတဲ့ဒူးရင်မူဆိုတဲ့ခေါင်းဖားနာပြီလားနေတော့မထောက်ပြီးတဲ့အဲ့ဒါခွဲပေါ်တဲ့နော်ပါဆိုတော့လားမှန်ပါတယ်နေတော့တိုးနေတဲ့ပါရိုင်းနေတော့လိုက်ဒါ KNU တက်မ6က6မှာဒီအကြမ်းမဆစ်ကောင်စီနဲ့ပတ်သက်တဲ့ကောင်တွေအားလုံးဒီနေ့တိုက်ပွဲကြပါတယ်ပွဲကြတဲ့အခါကျတော့အဲ့ဒီမှာရရှိတဲ့
ลนัดดีพี่ป่ะอะกูตุ้ยเนี่ยได้อะไรอารมณ์อ่ะไอ้นี่ลนัดดีอาจารย์มัสกองซีละกะตักกะนี่ยาชื่อได้ลนัดดีอารมณ์อารมณ์กูดาตึงเซนี่ล่ะဖြစ်ပါတယ်အဲ့တော့ជីဇန်နေလည်းအများကြီးရပါတယ်เนาะအရာရာအားလုံးတော်တော်များများအကောလုံးတော်တော်ရပါတယ်ဟုတ်ပြီလားအဲ့ဒီမြေကွင်းဖြစ်ပါတယ်လို့ကဲကျေးဇူးတင်ပါတယ်